ໄໝສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່ະອໍ. ວັນມື້ນີ້ຕົກແມ່ນຢູ່ໃນວັນທີ 17 ເດືອນທັນວາ ປີ 2026 ໃນຄ່ະແລ ເຮົາຂ້າມາພົບທົບກັນໃນຕອນຂ່າວຍາມກາງໃນຈອມກັນຄ່ະ. ຕອນຕາວັນມື້ນີ້ກໍຂ່າວແລະ ຍິບເອົາຕັ້ງສາມຫົວຂໍ້ຂ່າວເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ ຕາເດປັນແຮງມິດອີເມືອງອີຣານນັ້ນ ອາເມລິການເຕສົ່ງແຮງຊຶກຫານ 10,000 ກໍມາຕີເມືອງວັນອອກກາງແທງ. ຫົວຂໍ້ຂ່າວທີສອງ ໄທຢືນອັນໄວ້ຕາໄລ່ເງິນຂ່າວປ່ອຍຊ້ອນນ້ຳໝອກ 1 ບິລິຍຽນໂດລາ. ຫົວຂໍ້ຂ່າວທີສາມ ໃນຄາວດັງ ຊຶກມານຍຶດເມືອງສັງຄາ ແລະ ເຈົ້າຂາວ ລຸລວນກວ່າຈຳ 100 ກໍໃນຄ່ະອໍ. ກ່ອນທາງສຸດໃນເຮົາຂ້າວັນກັນກວ່າຖອມໂດຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ຕາເດປັນແຮງມິດອີເມືອງອີຣານນັ້ນ ອາເມລິການເຕສົ່ງແຮງຊຶກຫານ 10,000 ກໍມາຕີເມືອງວັນອອກກາງແທງໃນຈອມກັນຄ່ະ. ຈອມນັ້ນ ຂໍ້ຕົກລົງກຶດຍຶດບາງຕຶກ ອັນມີຄາວດັງສອງວົງນັ້ນ ເຕເຍົາຕົກກວ່າໃນວັນທີ 22 ເດືອນເອເປຣີ ປີ 2026 ໃນເຍົາ. ຍ້ອນນັ້ນ ການສົ່ງແຮງຊຶກແທງປອກໃນ ເຕເຮັດໃຫ້ແຮງຊຶກອາເມລິການໃນໜ້າທີ່ນັ້ນແກ່ນແຂງມາເຫຼືອເກົ່າຢູ່. ຢູ່ທີ່ຫ້ອງການຝ່າຍແກດແຂ ເພັນຕາກອນລາດວ່າ ຊຸມຊຶກອັນທີ່ແຜວມາໃໝ່ໃນ ເຕມາຮ່ວມແຮງກັນຕັ້ງຊຶກອາເມລິການໝອກ 50,000 ກໍ ອັນມີໄວ້ໃນໜ້າທີ່ນັ້ນເຍົາສິ ຕາເຕຕຶກຂຶ້ນໃນການຊຶກເຈີອັນຢືນອັນຕໍ່ອີຣານໃນຄ່ະອໍ. ຊຶກຫານອາເມລິການອັນເຕເພີ່ມແຖມແຮງຊຶກໝາກ 6,000 ກໍ ເຕຂີ່ມາເໜືອເຮືອຊ່າງພໍຕາງເຮືອບິນ USS ຮ່ວມປະດັງຕັບຊຶກຕັບນ້ຳໝາຍ 11 ແລະ ຕັບຈຸ້ມ ອັນຕຶກໄລ່ຕັ້ງເໜືອກຸງໃນນ້ຳເອນແຮງໝອກ 4,200 ກໍ ເຕຮອດແຜວມາໃນເດືອນເອເປຣີເຊິ່ງໃນໃນຄ່ະ. ຂ່າວວໍຊິງຕັນໂພສແຕ້ມໄວ້ເມື່ອໃນວັນທີ 15 ສິງຫາ 2026 ນັ້ນວ່າ ສັງວ່າຂໍ້ຕົກລົງກຶດຍຶດບາງຊຶກ ອຳນິມຕຽງນັ້ນ ລຸຫຼຽວກວ່າໃນຈຶ່ງ ຫຼວງປອງຈຶ່ງໂດນັລ ທຣຳ ເຕວົນສ້າງຕາເດຕຶກຕັ້ງກາງຫາວເສມກາ ເຕປາຈອມການຕຶກຕໍ່ເໜືອລິນເຊິ່ງນັ້ນວ່າໃນ ຕາເຕໃຫ້ບາງຕຶກອາເມລິການ ອິດສະຣາເອນ ແລະ ອີຣານ ອັນເຕມາເມື່ອໃນວັນທີ 28 ເດືອນເຟບຣວາຣີ ປີ 2026 ນັ້ນເຍົາຕົກກວ່າ ຜູ້ມີຈັ້ນອາເມລິການ ແລະ ອີຣານ ໄດ້ພົບທົບອຸບໂອ້ກັນທີ່ວຽງອິດສະລາມບາດ ເມື່ອວົງປົນມານັ້ນເສ ຕາກໍອຳເລີຍຂໍ້ຕົກລົງສັງເສເຍົາກວ່າເຍົາ. ໃນຄາວຍາມຕໍ່ຫຼຽວໃນກໍຕຶກຂັດໃຈຢູ່ ຕາເດໄລ່ຈັດເຮັດປາງອຸບໂອ້ແທງປອກໜຶ່ງໃນຄ່ະອໍ. ສັງເຈີວ່າປາງອຸບໂອ້ແທງປອກໃນອຳເປັນການບໍ່ໄດ້ຈຶ່ງ ຈາງເຕເປັນປາງຕຶກໃຫຍ່ຫຼວງແທງກຳໜຶ່ງຢູ່ໃນຄ່ະເນາະ. ຕອນຕາຂ່າວເງົາຫົວໃນກໍຂ່າວແລະປຶງແຍງອອກມາທີ່ໄທທີວີອອນລາຍ ເງົາຫາງເສີງໃຕ້ເຂົາແຕ້ມຕາງໄວ້ມີໜັງໃນຄ່ະອໍ. ສືບສະແນວຂ່າວ ອ່ອນກັນກວ່າຖອມໂດຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ໄທຢືນອັນໄວ້ຕາໄລ່ເງິນຂ່າວປ່ອຍຊ້ອນນ້ຳໝອກ 1 ບິລິຍຽນໂດລາໃນຈອມກັນຄ່ະ. ຂ່າວຊ້ອນນ້ຳເດືອນ 5 ໃນແຂກນອກເມືອງ ເຊີເຂົ້າມາແອວຢ້ຽມທ່ອງທ່ຽວໃນເມືອງໄທນຳແຮງກູປີແລ ຫຼວງປອງຈຶ່ງເມືອງໄທເຂົາມຸ່ງມອງຢືນອັນຕາໄລ່ເງິນເຂົາທີ່ເຈົ້າການປ້າຍໝາກມີ ເຊີກ່ຽວຂ້ອງຕັ້ງການທ່ອງທ່ຽວໝອກ 1 ບິລິຍຽນໂດລາໃນຄ່ະອໍ. ຄົນຕ່າງຊາວຄືເຈີລູກຕ່າງເມືອງ ເຂົ້າມາແອວຫຼິ້ນໃນເມືອງໄທໃນ ກ່ອນໜ້າໄປເຖິງວັນປ່ອຍຊ້ອນນ້ຳສ້າງແກ່ນໃນເຄິ່ງກາງນຳຂຶ້ນມາເຫຼືອເກົ່າ ທີ່ວ່າວ່າ ເງິນເຂົາອັນເຕໄດ້ມາຂ່າວປ່ອຍຊ້ອນນ້ຳປີ 2026 ໃນເຕເລ່ນນຳເຫຼືອປີປົນມາ 2025 ຢູ່ໃນ ເຈົ້າໜ້າທີ່ຜູ້ມີປຸນພອນໃນຈຸມຫຼວງປອງຈຶ່ງເມືອງໄທເຂົາມຸ່ງມອງໄວ້ໜັງໃນ. ເມື່ອໃນວັນທີ 12 ເດືອນທັນວາໃນ ທີ່ຫຼິ້ນນ້ຳໃນເມືອງໄທຕາຫົກທີ່ມີແຂກນອກເມືອງເຂົ້າກວ່າແອວເລ່ ມີກວ່າ 558,000 ກໍປາຍ. ແຂກຄົນເຊີກວ່າຫຼິ້ນນ້ຳທີ່ວຽງຫຼວງເມືອງກອກໃນມີໝອກ 183,500 ກໍເສ ອອງທີ່ຫຼິ້ນນ້ຳໃນວຽງຫຼວງເມືອງກອກກ້ວຍຈັດເຮັດກວ່າໝອກ 90 ທີ່ໃນຄ່ະອໍ. ຫຼວງປອງຈຶ່ງເມືອງໄທລາມຄາດໄວ້ວ່າປ່ອຍຊ້ອນນ້ຳປີ 2026 ໃນ ເຕໄລ່ເງິນເຂົ້າຕາ 34 ບິລິຍຽນບາດ ໝອກ 950 ລ້ານໂດລາ ນຳເຫຼືອຂ່າວຊ້ອນນ້ຳປີ 2025 ໃນຕາຫົກວາກໃນຄ່ະອໍ. ແຂກຄົນນອກເມືອງເຈີເຂົ້າມາແອວທ່ອງທ່ຽວຂ່າວປ່ອຍຊ້ອນນ້ຳປີ 2026 ໃນກໍເຕມີໝອກ 500,000 ກໍປາຍ ຈາງນຳເຫຼືອປີປົນມາສີ່ວາກໃນ ຈຸມຈັດການຮັບປຸນພອນໂດຍລູກແຂກນອກເມືອງເຂົາລາມຄາດໄວ້ໜັງໃນ. ຂ່າວປ່ອຍຊ້ອນນ້ຳໃນຄົນໄທເຈີຫ່າງແຮນໂຕກວ່າແອວເລ່ ຕ່າງນອກເມືອງກໍມີຢູ່ໝອກ 6 ລ້ານກໍຢູ່ເໝືອນກັນວ່າໃນຄ່ະອໍ. ສືບສະແນວຂ່າວອັນກັນກວ່າຖອມໂດຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ຊຶກມານຍຶດເມືອງຫຶງຄາວຕັ້ງ 5 ປີ ສັງຄາ ແລະ ເຈົ້າຂາວລຸລວນກວ່າຈຳ 100 ກໍໃນຈອມກັນຄ່ະ. ຕັ້ງແຕ່ຊຶກມານຍຶດເມືອງເມື່ອປີ 2021 ເດືອນເຟບຣວາຣີ 1 ວັນ ຕໍ່ເຖິງປີ 2016 ເດືອນເອເປຣີ ວັນທີ 10 ສັງຄາເຈົ້າ ແລະ ເຈົ້າຂາວ ຄວນຈະເຮັດການສາສະໜາລຸລວນເສັງກຳກວ່າ ມີກວ່າ 93 ກໍວ່າໃນຄ່ະອໍ. ຈຸມປັກຕາເປີດດ້ວຍລອງຈອຍແຖມຄົນຕົກຂໍ້ການເມືອງ AAPP ປືນເຜົາອອກໄວ້ວ່າ ຄົນເຈີລຸລວນເສັງກຳກວ່ານັ້ນ ເປັນຄົນໜຸ່ມພາຍໃຕ້ອາຍຸ 18 ປີໃນ ມີຢູ່ 18 ກໍເສ ຕາ 19 ກໍໃນເປັນຄົນຢູ່ໃນເຕີງຈະກຽງນຳເຫຼືອເປືອນສຸດເສ ຄົນໃນເມືອງໃຕ້ກໍປານນຳຕີສອງເປັນ 16 ກໍໃນຄ່ະອໍ. ເຈົ້າສັງຄາ ແລະ ເຈົ້າຂາວ ອີກປະດັງຄົນເຈີການສາສະໜາລຸລວນເສັງກຳກວ່າຕາ 49 ກໍໃນ ເປັນຍ້ອນຊຶກມານຍຶດເມືອງ ໃຊ້ເຮືອບິນຕຶກປ່ອຍໝາກສາຫາວຫຍັງລຸເສັງກວ່າ ຍ້ອນເຄື່ອງກວາງລົງຕາ 16 ກໍໃນຄ່ະ. ເມື່ອປົ້ນມາວັນທີ 6 ເດືອນທັນວາ 4 ນີ້ກໍ ຊຶກມານໃຊ້ເຮືອບິນຕຶກປ່ອຍໝາກສອຍຕີໂຮງຮຽນ ບ້ານສິນອິນ ເຈວຽງສວຍປຸ ເມືອງມານທຸງປຽງເສ ເຈົ້າຈ້າງປ້າໜຶ່ງ ແລະ ນາງຍິງກໍໜຶ່ງ ຫຼຸເສັງກວ່າແທງ. ເດືອນນັ້ນກໍເຫດການໃນສາສະໜາ ເຈີກ້ອງຈຸ້ມການລຸກຟື້ນຕາປາກ 69 ກໍ ກໍເປັນຄົນໃນເຕີງວຽງ ຫຼື ມັນຕະເລ 61 ກໍ ນຳເຫຼືອເปิ้ນສຸດ ວ່າໃນຄ່າ. ອໍຄ່າ ຕອນດາຂ່າວງາວ ສອງຫົວຂໍ້ຂ່າວໃນກໍຂ່າວ ແລະ ປຸງອີງອອກມາຕີຈຸ້ມຂ່າວຜູ້ດອຍເຮົາເຂົາ ເຕັມຕາງໄວ້ມີໜັງໃດຄ່າ. ມາສຸງຕາງເສັງຄ່າ.